ନମସ୍କାର, ଆମର କୁକିଂ ଚ୍ୟାନେଲ ଆମ ରାନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ଗୁଟେ ନୂଆ ଶୈଳୀରେ ସବୁଠୁ ସୁଆଦିଆ ପୋଇ ଶାଗର ଏଇ ଘାଣ୍ଟ ରେସିପି। ତ ଆପଣମାନେ ବି ଏନ୍ତା ସୁଆଦିଆ ଆଉ ଇ ପ୍ରୋସେସରେ ଯଦି ପୋଇ ଘାଣ୍ଟର ରେସିପି ବନାବାର୍ ଲାଗି ପସନ୍ଦ କରୁଛନ୍, ତାହେଲେ ଭିଡିଓକେ ଆପଣମାନେ ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍। ଆଶା କରିବି ଇ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ହେବା। ଆଜିର ଏଇ ସବୁଠୁ ସୁଆଦିଆ ପୋଇ ଶାଗର ଏଇ ଘାଣ୍ଟ ରେସିପି ଯଦି ଆପଣମାନକେ ପସନ୍ଦ ଆଉଛେ, ତାହେଲେ ଲାଇକ୍, ସେୟାର ତ ନିହାତି କରିବେ। ଚ୍ୟାନେଲରେ ନୂଆ ତାହେଲେ ଆମ ରାନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ପାଖରେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିକି ଅଲ୍‌ରେ କ୍ଲିକ୍ କରିଦେବେ। ତ ଚାଲୁନ୍, ଡେରି ନାଇଁ କରିକି ଆଜିର ଏଇ ସବୁଠୁ ସୁଆଦିଆ ଆଉ ନୂଆ ପ୍ରୋସେସରେ ପୋଇ ଶାଗର ଏଇ ଘାଣ୍ଟ ରେସିପି ଆରମ୍ଭ କର୍ମା। ତ ଇ ସାଇଡ୍‌ରେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଗୁଟେ ପ୍ଲେଟ୍‌ରେ ମୁଇଁ ପୋଇ ଶାଗକେ କାଟିକି ନେଇକି ଆସିଛେଁ। ଫାର୍ଷ୍ଟ ଆପଣମାନେ କାଣା କରବେ, ଶାଗକେ ଭଲ୍ କରି ପୁରା ଧୁଇଦେବେ। ଧୁଇ ସାରଲା ପରେ ଖାଲି ପୋଇ ଶାଗର ତାର୍ ପତରକେ ଆପଣମାନେ ଏନ୍ତା ଛୋଟ ଛୋଟ କରିକି କାଟିକି ନେଇକି ଆସବେ। ତ ପୋଇ ଶାଗର ଏଇ କଟାଟା ରେଡି ହେଇଯାଇଛେ, ଏଇ ପ୍ଲେଟ୍‌କେ ମୁଇଁ ସାଇଡ୍ କରିକି ରଖି ଦଉଛେଁ। ତ ଇ ସାଇଡ୍‌ରେ ଆଉ ଗୁଟେ ପ୍ଲେଟ୍‌ରେ ମୁଇଁ ନେଇଯାଇଛେଁ, ବୋଇତାଳୁ ନେଇଯାଇଛେଁ, ଦେଖିପାରୁଥିବେ ଆପଣମାନେ, ମାଖନ ବି ଆପଣମାନେ ଇଟାକେ କହିପାରବେ। ତ ମାଖନ ନେଇଯାଇଛେଁ, ତାର୍ ସାଙ୍ଗେ ଇନେ ନେଇଯାଇଛେଁ ଆଲୁ। ଆଲୁ ଇନେ ଦୁଇଟା ବଡ଼ ସାଇଜର ଆଲୁକେ ତାର୍ ଚୁପା ବାହାର କରିକି ଏନ୍ତା ଛୋଟ ଛୋଟ କାଟିକି ମୁଇଁ ନେଇଯାଇଛେଁ। ଆଉ ପୋଇର ତାର୍ ନାଢ଼ ନେଇଯାଇଛେଁ ମଝିରେ, ଦେଖିପାରୁଥିବେ ଆପଣମାନେ, ଆଉ ଇ ସାଇଡ୍‌ରେ ନେଇଯାଇଛେଁ ବାଇଗଣ। ତ ଇ ପରିବା ସବୁ ଭଲ୍ କରି ମୁଇଁ ଧୁଇ ଦେଇଥିଲି, ଧୁଇ ସାରିକି ମୁଇଁ କାଟିକି ବି ଆପଣମାନକେ ଇନେ ଦେଖେଇ ଦଉଛେଁ। ତ ଚାଲୁନ୍, ଇ ସାଇଡ୍‌ରେ ମୁଇଁ ନେଇଯାଇଛେଁ, ଦେଖିପାରୁଥିବେ, ଗୁଟେ ଛୋଟ ବାଉଲରେ ନେଇଯାଇଛେଁ ଦାଏଲ ଆଉ ହରଡ଼ ଡାଲି ମୁଇଁ ନେଇଯାଇଛେଁ। ଆଉ ହରଡ଼ ଡାଲି ଇନେ ଗୁଟେରୁ ଦୁଇ ମୁଠା ପାଖାପାଖି ମୁଇଁ ଭଲ୍ କରି ଧୁଇ ଦେଇଥିଲି। ଧୁଇ ସାରଲା ପରେ ଏନ୍ତା ପାଏନ୍‌ରେ ମୁଇଁ ଭିଜେଇକି ରଖିଦେଇଥିଲି 30 ମିନିଟ୍ସ ତକ୍। ତ ଇନେ ଦାଏଲଟା ପୁରା ବହୁତ ଭଲ୍ କରି ଫୁଲି ଯାଇଛେ, ଦେଖିପାରୁଥିବେ ଆପଣମାନେ। ଆଉ ଛୋଟ ଗିନାରେ ଇ ସାଇଡ୍ ମୁଇଁ ନେଇଯାଇଛେଁ ବଡ଼ି ଆଉ କଖାରୁ ବଡ଼ି ଆପଣମାନେ ଇ ରେସିପି ଲାଗି ୟୁଜ୍ କରବେ, ବହୁତ ହି ଟେଷ୍ଟି ଲାଗ୍‌ବା ଖାଇବାର୍ ଲାଗି। ତ କଖାରୁ ବଡ଼ିକେ ମୁଇଁ ତେଲରେ ଟିକେ ଭାଜିକି ଇନେ ରେଡି କରିକି ରଖିଦେଇଛେଁ। ତ ଇନେ ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ, କଢ଼େଇ ଗରମ ହେବାର୍ ଲାଗି ରଖିଦେଇଥିଲି। ତ ଏବେ କଢ଼େଇଟା ଗରମ ହେଇ ସାରଲା ପରେ ଆମେ ଇନେ ଦେଇଦେମା 1 ଚାମଚ ସୋରିଷ ତେଲ। ଆମେ ତେଲକେ ଟିକେ ଭଲ୍ କରି ଗରମ ହେବାର୍ ଲାଗି ଛାଡ଼ିଦେମା ମିଡିୟମ ଫ୍ଲେମ୍‌ରେ। ତେଲ ଯେତେବେଲେ ଗରମ ହେଇ ଆସବା, ତ ଇନେ ଆମେ ଦେଇଦେମା ପଞ୍ଚଫୁଟନ। ପଞ୍ଚଫୁଟନ ଟିକେ ହାଲକାରେ ଫୁଟି ଆସଲା ପରେ ଇନେ ମୁଇଁ ଦେଇ ଦଉଛେଁ କଞ୍ଚା ଲଙ୍କା ଆଉ ରସୁଣ। ରସୁଣକେ ଦେଖିପାରୁଥିବେ ଆପଣମାନେ, ଏନ୍ତା ସ୍ଲାଇସ୍‌ରେ ଟିକେ କାଟିଦେବେ ପତଲା ପତଲା କରିକି। ରସୁଣ କଞ୍ଚା ଲଙ୍କା ଆଡ଼୍ କରି ସାରଲା ପରେ ଆଉ ଦୁଇଟା ଇନେ ମୁଇଁ ଦେଇ ଦଉଛେଁ ତେଜପତର। ତେଜପତର ବି ଆପଣମାନେ ନିହାତି ଭାବରେ ଆଡ଼୍ କରବେ, ବହୁତ ହି ବଢ଼ିଆ ଲାଗ୍‌ବା ବାସ୍ନା। ଟିକେ ଭାଜି ହେଇ ଆସଲା ପରେ ଇନେ କଟା ପିଆଜ ମୁଇଁ ଆଡ଼୍ କରି ଦଉଛେଁ। ଆଉ ବଡ଼ ସାଇଜର ଗୁଟେ ପିଆଜ ନେଇଯାଇଥିଲି, ତାକେ ଏନ୍ତା ଛୋଟ ଛୋଟ କାଟିକି ଦେଇ ଦଉଛେଁ। କଟା ପିଆଜ ଦେଇ ସାରଲା ପରେ ଆମେ 1 ମିନିଟ୍ ପାଖାପାଖି ମିଡିୟମ ଫ୍ଲେମ୍‌ରେ ଭାଜିଦେମା। ବିଲକୁଲ ବି ବେଶୀ ସମୟ ନାଇଁ ଭାଜିବେ ପିଆଜକେ, ଏନ୍ତା ଟିକେ ହାଲକାରେ ସଫ୍ଟ ହେବାର ତକ୍ ଆପଣମାନେ ପିଆଜକେ ଭାଜିଦେବେ। ପିଆଜ ଏନ୍ତା ହାଲକାରେ ଭାଜି ହେଇ ସାରଲା ପରେ ଆମେ ଦେଇଦେମା ଏଇ ପଏଣ୍ଟରେ ଅଦା ରସୁଣ ପେଷ୍ଟ। ଇନେ ମୁଇଁ ଅଦା ରସୁଣର ପେଷ୍ଟ ଦେଇ ଦଉଛେଁ, ପୁରା ଫ୍ରେଶ୍ ଅଦା ରସୁଣର ପେଷ୍ଟ। ଆପଣମାନେ ଅଦା ରସୁଣକେ ଟିକେ ଛେଚିକି ବି ୟୁଜ୍ କରିପାରବେ, ବହୁତ ହି ବଢ଼ିଆ ବାସ୍ନା ଆଏବା। ଅଦା ରସୁଣର ପେଷ୍ଟ ଦେଇ ସାରଲା ପରେ ଆମେ ଆଉ କିଛି ସେକେଣ୍ଡ ଭାଜିଦେମା, ବିଲକୁଲ ବି ବେଶୀ ସମୟ ନାଇଁ ଭାଜବେ। ତ 1 ମିନିଟ୍ ପାଖାପାଖି ହେଇଯାଇଛେ ଆଉ ହାଲକାରେ ସବୁ ଜିନିଷ ଭାଜି ହେଇଯାଇଛେ। ତ ଏବେ ଆମେ କାଣା କର୍ମା, ଯେନ୍ ଆମେ ମାଖନ୍, ଆଲୁ ସବୁ କାଟିକି ରଖିଥିଲୁ, ସେ ସବୁ ଆଡ଼୍ କରିଦେମା ଏ ପରିବା ସବୁ। ତ ଇନେ ଫାର୍ଷ୍ଟ ମୁଇଁ ମାଖନ୍ ଆଡ଼୍ କରିଦଉଛେଁ, ବୋଇତାଳୁ, ତାର୍ ପରେ ଆଲୁ ବି ଆଡ଼୍ କରିଦଉଛେଁ, ପୋଇ ଶାଗର ନାଡ଼ ବି ଆଡ଼୍ କରିଦଉଛେଁ। ବାସ୍, ଏତ୍କି ଜିନିଷ୍ ଆମେ ଆଡ଼୍ କରିଦେମା। ବାଇଗଣକେ ଆମେ ପରେ ଆଡ଼୍ କର୍ମା, କାଏଁଯେ କି ବାଇଗଣ ଟିକେ ଜଲ୍ଦି କୁକ୍ ହେଇଯିବା। ତ ଚାଲୁନ୍, ଏତ୍କି ଜିନିଷ୍ ଦେଇ ସାରଲା ପରେ ଆମେ ଆଉ ଥରେ ଭଲ୍ କରି ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଲୋ ଟୁ ମିଡିୟମ ମଝିରେ ରଖିକି କଭର୍ କରିକି ଆମେ କୁକ୍ ହେବାର୍ ଲାଗି ଛାଡ଼ିଦେମା 3 ମିନିଟ୍ ପାଖାପାଖି। ତ ଇନେ ମୁଇଁ ଆପଣମାନକେ କଭର୍ ଖୋଲିକି ଦେଖେଇ ଦଉଛେଁ, 3 ମିନିଟ୍ ପାଖାପାଖି ହେଇଯାଇଛେ। ତ ଚାଲୁନ୍, ଏବେ ଆମେ ଇ ପଏଣ୍ଟରେ ଦେଇଦେମା ଭିଜେଇକିରି ଯେନ୍ ରଖିଥିଲୁ, ସେଇ ହରଡ଼ ଡାଲି ମୁଇଁ ଇନେ ଦେଇ ଦଉଛେଁ। ହରଡ଼ ଡାଲି ସବୁ ଦେଇ ସାରଲା ପରେ ଆଉ ଥରେ ଆମେ ଭଲ୍ କରି ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଆମେ ହାଇ ଫ୍ଲେମ୍‌ରେ 1ରୁ 2 ମିନିଟ୍ ପାଖାପାଖି ଆମେ ଟିକେ ଏନ୍ତା ଭାଜିଦେମା। 1ରୁ 2 ମିନିଟ୍ ପାଖାପାଖି ହାଇ ଫ୍ଲେମ୍‌ରେ ଭାଜି ହେଇ ସାରଲା ପରେ ଇନେ ମୁଇଁ ଦେଇ ଦଉଛେଁ କାଟିକି ରଖିଥିଲି ସେ ବାଇଗଣ। ବାଇଗଣ ସବୁ ଦେଇ ସାରଲା ପରେ ଆଉ ଥରେ ଆମେ ଭଲ୍ କରି ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଲୋ ଟୁ ମିଡିୟମ ମଝିରେ ରଖିକି ଫ୍ଲେମ୍‌କେ ଆମେ କୁକ୍ ହେବାର୍ ଲାଗି ଛାଡ଼ିଦେମା 3 ମିନିଟ୍ ପାଖାପାଖି। 3ରୁ 4 ମିନିଟ୍ ପାଖାପାଖି ହେଇଯାଇଛେ। ଲୋ ଟୁ ମିଡ଼ିୟମ୍ ମଝିରେ ରଖିଦେଇଥିଲି ଫ୍ଲେମ୍‌କେ, ଆଉ ସବୁ ପରିବା ସବୁ ଅଧା ଅଧି ପୁରା କୁକ୍ ହେଇଯାଇଛେ, ଦେଖିପାରୁଥିବେ ଆପଣମାନେ। ତ ଚାଲୁନ୍, ଏବେ ମୁଇଁ ଇନେ ଦେଇ ଦଉଛେ କଟା ଟମାଟୋ। ମିଡ଼ିୟମ୍ ସାଇଜ୍‌ର ମୁଇଁ ଚାରଟା ଟମାଟୋ ନେଇଯାଇଥିଲି, ଭଲ୍ କରି ଧୁଇ ଦେଇଥିଲି, ଆଉ ଏନ୍ତା ମୁଇଁ କାଟିକି ଇନେ ଆଡ଼୍ କରି ଦଉଛେ। ଟମାଟୋ କଟା ଆଡ଼୍ କରି ସାରଲା ପରେ ଆମେ ସ୍ୱାଦ ଅନୁସାରେ ନୁନ୍ ଟିକେ ଦେଇଦେମା। ନୁନ୍ ଦେଇ ସାରଲା ପରେ ଆମେ ଇନେ ହଲ୍‌ଦି ପାଉଡର ଟିକେ ଦେଇଦେମା, ତାର୍ ସାଙ୍ଗେ ଲଙ୍କା ଗୁଣ୍ଡ ବି ଦେଇ ଦଉଛେ। ଆଉ ଇନେ କଶ୍ମୀରୀ ରେଡ୍ ଚିଲି ପାଉଡର ଦେଇ ଦଉଛେ 2ରୁ 3 ପିଞ୍ଚ ପାଖାପାଖି। ଜିରା ପାଉଡର ଦେଇ ଦଉଛେ 1 ଛୋଟ ଚାମଚ। ତାର୍ ସାଙ୍ଗେ ଇନେ ଦେଇ ଦଉଛେ ଧନିଆ ପାଉଡର 1 ଛୋଟ ଚାମଚ। ପରିବା ଦେଖିକି ଆପଣମାନେ ମସଲା ସବୁ ଆଡ଼୍ କରବେ। ତାରପରେ ଇନେ ମୁଇଁ ଦେଇ ଦଉଛେ ପାଓ ଭାଜି ମସଲା ଦେଇ ଦଉଛେ 1 ଛୋଟ ଚାମଚ, କମ୍ ଟିକେ ଦେଇ ଦଉଛେ, ଦେଖିପାରୁଥିବେ ଆପଣମାନେ। ପାଓ ଭାଜି ମସଲା ଆପଣମାନଙ୍କର ପାଖେ ଯଦି ଆଭେଲେବଲ୍ ଅଛି, ତାହେଲେ ପୋଇ ଘାଣ୍ଟରେ ଆପଣମାନେ ଟିକେ ଆଡ଼୍ କରିକି ଦେଖିବେ, ବହୁତ ହି ବଢ଼ିଆ ଲାଗ୍‌ବା। ଆଉ ଯଦି ଆଭେଲେବଲ୍ ନାଇଁ ନା, ତାହେଲେ ତରକାରୀ ମସଲା ଦେଇପାରିବେ। ତ ତାରପରେ ଇନେ ମୁଇଁ ଦେଇ ଦଉଛେ ଚିକେନ୍ ମସଲା ଟିକେ ଦେଇ ଦଉଛେ 1 ଛୋଟ ଚାମଚ। ବାସ୍, ଏତ୍‌କି ମସଲା ଦେଇ ସାରଲା ପରେ ଆମେ ଭଲ୍ କରି ମିଶେଇ ଦେମା। ମସଲା ସବୁ ଦେଇ ସାରଲା ପରେ ଭଲ୍ କରି ମୁଇଁ ମିଶେଇ ଦେଇଥିଲି। ମିଶେଇ ଦେଇ ସାରଲା ପରେ କଭର୍ କରିକି 1ରୁ 2 ମିନିଟ୍ ପାଖାପାଖି ଲୋ ଟୁ ମିଡ଼ିୟମ୍ ମଝିରେ ରଖିକି ଫ୍ଲେମ୍‌କେ ମୁଇଁ କୁକ୍ ହେବାର୍ ଲାଗି ଛାଡ଼ି ଦେଇଥିଲି। ତ ଏବେ ମୁଇଁ କଭର୍ ଖୋଲିକି ଇନେ ଦେଖେଇ ଦଉଛେ, ଆପଣମାନକେ ଦେଖିପାରୁଥିବେ। ତ ଚାଲୁନ୍, ଏବେ ଆମେ ଇନେ ଦେଇଦେମା ଶାଗ। ପୋଇ ଶାଗ ଯେନ୍ ଆମେ କାଟିକି ରଖିଥିଲୁ, ସେଇ ପୋଇ ଶାଗକେ ଇ ପଏଣ୍ଟରେ ମୁଇଁ ଆଡ଼୍ କରି ଦଉଛେଁ। ସବୁ ଶାଗ ଦେଇ ସାରଲା ପରେ ଆଉ ଥରେ ଆମେ ଭଲ୍ କରି ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଆମେ କଭର୍ କରିକି କୁକ୍ ହେବାର୍ ଲାଗି ଛାଡ଼ିଦେମା। ମଝି ମଝିରେ ଟିକେ ଆପଣମାନେ ଏନ୍ତା ମିକ୍ସ କରି ଦଉଥିବେ। 3 ମିନିଟ୍ ପାଖାପାଖି କୁକ୍ ହେଇ ସାରଲା ପରେ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ତ ଦେଖିପାରୁଥିବେ, ସବୁ ଜିନିଷ୍ ଭଲ୍ କରି ଟିକେ କୁକ୍ ହେଇଯାଇଛେ। ତ ଏବେ ଆମେ ଇନେ ଦେଇଦେମା ଭାଜିକି ଯେନ୍ ମୁଇଁ ରଖିଥିଲି କଖାରୁ ବଡ଼ି, ସେଇ କଖାରୁ ବଡ଼ି ଭଜାକେ ଇନେ ମୁଇଁ ଆଡ଼୍ କରି ଦଉଛେଁ। ଯଦି ଆପଣମାନେ ବଡ଼ିକେ ନାଇଁ ଭାଜିଥିବେ, ତାହେଲେ ଟିକେ ଭାଜିକି ଆପଣମାନେ ୟୁଜ୍ କରବେ, ବହୁତ ହି ବଢ଼ିଆ ଲାଗ୍‌ବା। ତ ବଡ଼ି ଆଡ଼୍ କରି ସାରଲା ପରେ ଆଉ ଥରେ ଆମେ ଭଲ୍ କରି ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଇନେ ଯେତ୍‌କି ଦରକାର ସେ ହିସାବରେ ଆପଣମାନେ ପାଏନ୍ ୟୁଜ୍ କରବେ। ତ ଇନେ ମୁଇଁ ପାଖାପାଖି 2 ଗ୍ଲାସ୍ ପାଏନ୍ ଦେଇ ଦଉଛେଁ। ପାଏନ୍ ଦେଇ ସାରଲା ପରେ ଭଲ୍ କରି ଟିକେ ଆମେ ମିଶେଇ ଦେମା। ତ ମିଶେଇ ଦେଇ ସାରଲା ପରେ ଇନେ ମୁଇଁ ଦେଇ ଦଉଛେଁ ଗରମ ମସଲା ପାଉଡର ଦେଇ ଦଉଛେଁ। ଗରମ ମସଲା ପାଉଡର ଦେଇ ସାରଲା ପରେ ଆଉ ଟିକେ ଏନ୍ତା ହାଲକାରେ ମିଶେଇ ଦଉଛେଁ। ମିଶେଇ ଦେଇ ସାରଲା ପରେ ଆମେ କଭର୍ କରିକି 7ରୁ 8 ମିନିଟ୍ ପାଖାପାଖି ଆମେ ମିଡ଼ିୟମ୍ ଫ୍ଲେମ୍‌ରେ କୁକ୍ ହେବାର୍ ଲାଗି ଛାଡ଼ିଦେମା। 7ରୁ 8 ମିନିଟ୍ ପାଖାପାଖି କୁକ୍ ହେଇ ସାରଲା ପରେ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ତ ଦେଖିପାରୁଥିବେ, ବହୁତ ହି ସୁଆଦିଆ ପୋଇ ଶାଗରେ ଘାଣ୍ଟ ରେସିପି ରେଡି ହେଇଯାଇଛି। ତ ମୁଇଁ ଏବେ ଫ୍ଲେମ୍‌କେ ପୁରାପୁରି ଲୋରେ ରଖି ଦଉଛେଁ। ବିନା କଭରରେ 1 ମିନିଟ୍ ପାଖାପାଖି ମୁଇଁ କୁକ୍ ହେବାର୍ ଲାଗି ଟିକେ ଛାଡ଼ି ଦଉଛେଁ। ତ ଇନେ ଫାଇନାଲି ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଆଉ ବହୁତ ହି ସୁଆଦିଆ ନୂଆ ଶୈଳୀରେ ରେଡି ହେଇଯାଇଛି ପୋଇ ଶାଗରେ ଘାଣ୍ଟ ରେସିପି। ତ ଆଶା କରବି ଆପଣମାନକେ ବି ଇ ରେସିପି ନିହାତି ଭାବରେ ପସନ୍ଦ ହେଇଥିବା। ଆପଣମାନେ ବି ଇ ରେସିପିକେ ଇ ପ୍ରୋସେସରେ ଥରେ ବନେଇକି ଆପଣମାନେ ଗରମା ଗରମ ଭାତ ସାଙ୍ଗେ ଆପଣମାନେ ସର୍ଭ କରୁନ୍। ଆଶା କରବି ଆପଣମାନକେ ବି ନିହାତି ଭାବରେ ଇ ରେସିପି ପସନ୍ଦ ହେବା। ତ ଆଜିର ଏଇ ସବୁଠୁ ସୁଆଦିଆ ପୋଇ ଶାଗର ଏଇ ଘାଣ୍ଟ ରେସିପି ଯଦି ଆପଣମାନଙ୍କୁ ଟିକେ ବି ଯଦି ପସନ୍ଦ ହେଇଛେ ରେସିପି, ତାହେଲେ ଲାଇକ୍, ସେୟାର ତ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମର ଦାଦା ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ଆପଣମାନେ ଭିଡିଓକେ ପ୍ରଥମରୁ ଶେଷ ତକ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ତ ଚାଲୁନ୍, ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସାଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। ତ thanks for watching, bye bye, take care.